ପରଛା ନା। ଆଚ୍ଛା, ସେ ଲାଟ୍ରିନ୍ ବାଥରୁମ୍ ସବୁ ହେଲାନ। ଆମେ ବାଟେ ଘାଟେ କାହିଁ ଝାଡ଼ା ବସୁନି ନା? ନାଇଁ, ଆମରଟା ସେ 12,000 ଟଙ୍କିଆ ଲାଟ୍ରିନ୍ ବନେଇ ଦେଇଛି ସରକାର। ସତେ କା? ଯେ କେତେ ବେଲୁ ଆସନ ବୋଲଛେ। କେ ଆମେ ବନେ ଛନେ ହେଲାନ ଯେ, 13ଟା ଫେଲ୍ ହେଲୁ ଯେ, ନା ଗୋ ମା, ମା ବୋଲଛେ ମାମୁ। 13ଟା ଫେଲ୍ ହେଲୁ ଯେ, ଏଟା ଟିକେ ଆମକୁ ରାତ୍ ହେଇଗଲା ନା। ସତେ କା? ଯେ ମକର ହୋ, ଏ ସେ ଲଲିତା ଘର କେନ୍ତା ହେଇଛନ୍ ବୋଲଛେ। ହେତାକର ଘରେ ତ ପରଦିନ ନାଇଁ ଆସି ଗାଁରେ? ବୁର୍ଲାରୁ? ହଁ, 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 ବୁର୍ଲା ଯେ ତାକର ବାବୁଟେ ହେଇଛେ ଗୋ। 28 କେଜି ଅଛେ ବୋଲୁଛନ୍। ହେଁ? 5.5 କେଜି। ମୁଇଁ 28 କେଜି ବୁଝ, ହଁ, ହେଲା, ହଁ। 28 କେଜି, ହଁ, ହେଲା। ସତେ? ହଁ, ଦିନା 15 ହଉଛେ ନା ଗୋ କାକି? କକା, କକା, କକା। ଆର୍ ସେ ବିଶାଖା ଘର କେନ୍ତା ହେଇଛନ୍? ଏ ମା, ହେତାର ଯେ ଆସ୍ଥା ନାଇଁ ନ। ଭାଇ ଖେଡ଼ି ଚାଲୁଥିଲେ ହଲ। ପଲାରୁଆ ଲାଗଛେ ରେ। ପଲାରୁଆ ଲାଗଛେ ନା ଗୋ। ଯେ, ହଁ, ଠିକ୍ ନା ଗୋ? ନାଇଁ ନା, ବଢ଼ିଆ ଅଛେ, ଖାନା ପିନା ବି ସବୁ କରି। କରୁ ଯେ ହେଲେ କାଁ କରବୁ, ଦିହେ ନାଇଁ ଲାଗବାର୍। ହେ ଗୋ, ଲଟା ଜୋର ସକାଲ ପାଇଲେ ପାଞ୍ଚଟା ଲୋକକୁ ରାନ୍ଧି ବାଢ଼ି କରି ଥିର୍, ଭାତ, ତୁନ୍, ଅନେକ ଜିନିଷ ଦଉଛେ। ଏ ଟ୍ରାକ୍ଟର ଦୁଇ ପଟ ନି ରଖିଛନ୍ କାଁ? ହେମାନେ ବି ଖାଉଛନ୍। ହଁ, କେନ୍ତା କରବେ ସେମାନେ ଲୋଡ ବାଲେ ନା ଗୋ? ମାମୁ ଗୋ, କାଁ ହେଇଛେ ଜାନିଛ? ଆଘ ମୋର୍ ମକର ଘରେ ଯାହିଁ ଗଲେ ଆମେ ଏକା ସାଙ୍ଗେ ଯାଉଥିଲୁ, ଜାଣା ପାଇଲେ ଗୁଟେ ନେ ଖାଉଥିଲୁ। ହେଲେ କାଁ କରବ ମାମୁ, ଆମର ମାଇକିନା ଟୋକାଲ ମାନେ ଯେତେ ସାଙ୍ଗସାଥି ହେଲେ କାଁ କରବ? ମା ଘରୁ ଶାଶୁ ଘରକେ ଗଲେ ସବୁ କଥା ଛିଛାଟା ଗୋ ମାମୁ। ଆମେ ବାଇପାସ୍ ଯେନ୍ ଯାଏସୁଁ ବି ନିକେ ଗୁଟେ ବୋତଲ ନେଇକରି ଯାଏସୁଁ। ବାଇପାସ୍ ବୋଇଲେ? ହେଟା ଗୋ ଭଟାକେ। ହେ, ତିନ୍ ଚାର୍ ଲୋକ୍ ଗଲେ ବି ଗୁଟେ ବୋତଲ। ଇମା ଦେଖ ଗୋ, 10ଟା ଧରମୁ କାଁ ଗୋ? ଆମରଟା ନାଇଁ ମା, ଆମରଟା କେ? ଆମେ ଜଣା ପାଞ୍ଚେ ସାତେ ଗଲେ ବି ଗୁଟେ ବୋତଲ ନେଇକରି ଯାଏସୁଁ। ଠିକ୍ କରସ। ହଁ, ନା, କାନା? ମକର ହୋ। ଏ, ତମେ ସେ ଛୋଟ ବେଲର କଥା ମାନେ ସୋର କରସ କି ନାଇଁ ବୋଲଛେ? ଏ, ମା ନାଇଁ କର ନା ଗୋ। ମୁଇଁ ଦିନେ ହେନ୍ତା ସୋର କଲି ଯେ ମସନା ଥି ଶୁଇତା ତଲେ ହିଟି ପଡଲି। ହଏ, ହଏ। ସତେ? ହଁ। ଯେ ମସନାରେ ନି ଶୁଏ ମୁଇଁ। ଖଟ୍ ପକାସି। ଗାର୍ ଶୁଆ ଇ ବୋଇଲା, ସମ୍ ଜାଗାରେ ପକାରେ ବୋଇଲା, ସମ୍ ଜାଗାରେ ପକେଇଥିଲି। କେନ୍ତା କରି ଝୁବରା ସୁରା ପଡ଼ିଗଲି, ତଲେ ପଡ଼ିଗଲି। ସେ ମସନା ନି ବସେ। ହେ ଶୁଏ ବି ନି। ସତେ କା? ହଁ। ମକର ହୋ। ଆହା ମୋର ଦୂତି ମକର। ଆହା ମୋର ଦୂତି ମକର। ଆରେ ଉବେଲେ ଆସିଛ ଆମରି ଘର, ଆମରି ଘର ଲୋ। ହେ ସବୁ ବନେ ବନେ କାମ କର। ଯେ ମକର ହୋ। ଗୁଟେ କଥା ଲୋ ମକର। କାଣା? ହେ, ତମେ କେଭେ ନାଇଁ କି କାଲେ ନାଇଁ, ଆଜି ଏଡ଼କି ନିଶା ରାତିରେ କେନ୍ତା ଆସିଛ ଯେ? କେନ୍ତା ଆସିଛ ବଲସି? ମତେ ବଡ଼ା ଡର ଲାଗୁଛେ ଲୋ। ନି ଜାନି ବଲସି। ହଁ। ହଏ, ନି ଜାନି ବଲସି। ଦିଦି ବାଲି ଗୋ। କେ ଜାନେ ପରେ। ଯେ ଗୁଟେ କଥା ମକର, ମୁଇଁ ଗୁଟେ ପଏଣ୍ଟ କଥାଟେ କହବାର୍ ଲାଗି ଆଇଛେଁ। ରିସ୍ମି ନି ହେଲେ କହେମି ଭାଇ, ତୁମେ ରିସ୍ମି ହେସ। ହେ, ସଜନୀ ମାନଙ୍କର କଥା ରିସ୍ମି ହେସନ୍ କାଁ? କାଣା କହେବ ଯେ କହ ନାଇଁ ଯେ। କହିଦେସି। ସତ୍ କଥା କେ କାଁ ଡର? ଭଲ୍ ବାତ କେ କାଁ ହରବର? କାଁ ବଏଲୁ? ଆମେ ଯେନ୍ କବାର୍ ଆଇଛୁ କହିଦେଲେ ପଟଲା। କହ, କହ। କହେମି, ଆଗୋ ଦୁତିକା ବଇଲେ ଶୁଣଲ ସହି, ଆର୍ ଗୁପତ କଥା କହିବି ମୁହିଁ। ହେ, ଗୁପତ କଥା ବୋଲେ କଲେ କଲେ କହ। କାଁ ହେଲା ଯେ? ଆମ ନନୀ ଘରେ ଜାନଲେ ମତେ କେତେ ଗାଲି ଦେସନ୍ ଜାନିଛ? ତୁମ ନନୀ ପରେ ବଟେଇଥିଲ। କିଏ କହେଲା? ବାଲ୍ ଲାଗି ନା ଗୋ। ଇଥର ଫେର୍ ଛାଡ଼ନି ହେଲା ବାହାରେ। ହଲୋ, ଆମ ନନୀ ଘରେ ତ ପଢୁଛନ୍। କେତେ ପଢୁଛନ୍? ନାଇଁ ଗୋ। ସେ ଗୋପାଲ, ମୋର୍ କକା ଗୋପାଲ, ସେ ତାର୍ ବା ନି କାଁ, ଗୋପାଲର ବା ମୋର୍ ଅଜାର ଲାଗି ଯାଇଥିଲା। ଯୋଉ କିନି ଯୋଉ ଛାଡ଼ନି ପରେ ହେଲା ବୋଲଛନ୍ ମା। କିଏ କହେଲା? ଆମ ନନୀ ଘରଟା ପଢୁଛନ୍। ପଢୁଛନ୍। ଆଦେ ଏଇ ଖୁଟମର ସମସ୍ତେ କହୁଛନ୍। ଆଦେ ଆମର ମା ମାନେ ହେ ଠାନେ କଥା ପକେଇଥିଲେ ଯେ, ହେତାକ ନନୀ କେତେ ଥର ଛାଡ଼ନି ହେବା ତାର୍ ପଚରେ ଦେ, ଇ ଖୁଟବନ୍ତି ପଚରେ ଦେ। ମୁଇଁ 8ଟା 10ଟା ଘଏତା କରୁଛେଁ, କେଭେ ମତେ କିଏ ଛାଡ଼ନି ନି ବୋଲନ୍। କେତେଟା? ଗୁଡ଼ା 8, 10। ହେଁ, ମତେ ଛାଡ଼ନି କିଏ ନି ବୋଲନ୍। ସାମାନ କେ ତୁହାର ମା। ହେତା ଦିହେଁ ବେମାର ଯେ କାହିଁ ଖଟାପନା ନି ଯିବା। ନି ଯିବା, ଆକ୍ଚୁଆଲି ନି ଯିବା। ନା ଗୋ? ହଁ। ହେଁ? ଆଗୋ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ମତେ ପଠେଇଛନ୍ତି ନନ୍ଦ ନନ୍ଦନ। କିଏ ପଠେଇଛନ୍ ବଏଲା? ନି ଶୁନି ପାଇଲୁ? ସେ ପିଲା ଗୋପପୁରର ଯେନ୍ କାମ ସୁଝେ ମା। ଆଗୋ ମତେ ପଠେଇଛନ୍ତି ନନ୍ଦ ନନ୍ଦନ, ତୁମ ଠାରେ ତାଙ୍କର ରହିଛେ ମନ, ସେ ତ ପୁରୁଷ ଭ୍ରମର। ଭାଇ ଖାଇ। ଭାଇ ଖାଇ ନି ବଲ। ମତେ ଭାଇ ଖାଇ ନି ବଲ। ମତେ ଘଏତା ଖାଇ ବଲ ଯେ ମୋର ଗୁଟେ ନି ଆଡଜଷ୍ଟ। ଏ, ଆଡଜଷ୍ଟ ନି ବଲବୁ। ଆମେ କେତେଟା ଅଛୁ ନାଇଁ ଜାନବା? ପଞ୍ଚୁ ପାଣ୍ଡବ ପାଞ୍ଚ ଜଣ ବସିଛୁ। ଦ୍ରୌପଦୀ। ହଁ। ହେ ନନ୍ଦ ସୁତ ସଙ୍ଗେ ବିହାରିବୁ ରଙ୍ଗେ। ହେ ନନ୍ଦ ସୁତ ସଙ୍ଗେ ବିହାରିବୁ ରଙ୍ଗେ। ମକର ଲୋ। ଏ ସତେ ପୂର୍ବ ଭାଗ୍ୟ ଥିଲା ତୋର। ନାରେ ଭାଇ ଖାଇ ପିଟ ପିଅଲା ଖେଳି ନଷ୍ଟ ଚରିତ୍ରା। ନାଇଁ ହେଲା କଥା ବୋଲେ କହି ଆଜି ପଟରଟ ହେ ମରବୁ ରେ ବାଙ୍ଗରି ବହୁ। କେନ୍ତା ନାଇଁ ହେଲା କଥା ବର୍ତ୍ତମାନେ କହି ଆଜ ତମର କନିଆ ଦେଖ ତ। କିଏ? ମୁଇଁ କାହିଁ ପାଇଲି ଗୋ ମା, ମୋର୍ କିହେ ନି ଗୋ ମା। ମୋର୍ କିହେ ନି ନ। ତୁଇ କାଁ କରି ଏନ୍ତା ହଉଛୁ ଗୋ ମା? ଯିବୁ ଖାଇବୁ, ତୋର ଡିବ୍ରି ଫିଟଲା ହଁ କହ। ହେଁ? ଲଟରୀ ଗୋ। ହଁ, ହେଟା ଯେ। ଦେଖ ତ, ମୁଇଁ କାଣା କହିଥିତି, କେନ୍ ସୁଲବାର ହେତା କି ତୋଟା ଧନ ଦର ଚୁରାତି, କାଣା କରତି? ବାରେ କେ ଭାଇ ଖାଇ ବୋଲୁଛେ, ଭାଇ ଖାଇ ବୋଲୁଛେ, ଠୁକି ଦେମି ମୁହେଁ ନି ଜାନୁ। ହେ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? କହ ତ। ହେ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆଗୋ, ଇ ଗାଁ ଲୋକେ ଶୁନ, ଇଟା ଗୁଟେ ପାପର ଚରିତ୍ର। ଯଦି ଇଟା ପାପର ଚରିତ୍ର ହେଟା, ପରହର ପକେ ପରହର ଯେ ବିହାପନ କରତେ, ଠିକ ବନ୍ଦ କରତେ, ଘର ଯେ ଆନତେ, ଟୁକେଲ ବଟାତେ ନା ଗୋ କାକି? ହେ ପ୍ରଭୁ ହୋ, ତୁଇ ଥିଲେ ମୁଇଁ ବୁଝମି। ଯେ ପରର ପକେ ପରର ଝି ଯେ, ସେ ପିଲାକେ ମୁଇଁ କାଁ ବଲସି ଜାନିଛ? କାଁ ବଲସି? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଚପାକ, ଚପାକ, ଚପାକ ଧନିଆ ଲାଙ୍ଗ ଛାଟ। ଭଞ୍ଜା ବୋଲୁଛେ। କୁକୁରା ପୁଷ୍ପ ମାଇ। ମାହାଜି ରଖବ ମାଇ। କୁକୁରା ପୁଷ୍ପ ଗଞ୍ଜା। ଘଏତା କରବ ଭଞ୍ଜା। ବାହ୍ମଣ ପିନ୍ଧା ପଏତା। ମତେ ବଲବ ଘଏତା। ମତେ ନି, ସଞ୍ଜୀବ କେ। 100ଟା ବାହ୍ମଣଟାକୁ ଦାନ ଦେବୁ, ଦକ୍ଷିଣା ଦେବୁ, ଆଠଟା 10ଟା ତୁନ ତରକାରୀ କରବୁ। ହଁ। ଘରେ ବସି ଖାଇବୁ, ଯେତ୍କି ମୁକ୍ତି ହେବୁ। ହେ ଭଞ୍ଜାକେ ଘଏତା ବଲ, ଡବଲ ମୁକ୍ତି ହେବୁ। ଓଏ, ତମେ ତୁମର ଭଞ୍ଜାକେ ଘଏତା ନାଇଁ ବୋଲତ କାଁ କହ ତ? ଓଏ, ମୋର୍ ଭଞ୍ଜାକେ ଘଏତା ବୋଲ, ମୋର୍ ଭଞ୍ଜା ଲିସା ବୁଝି ପାରବା? ଆର୍ କେନ୍ ପାରବା? ଦୁର୍ବଳ ହେବା ନା ଗୋ, ନା ଗୋ ବା, ହେଁ। ନହେଲେ ତ ମୁଇଁ ରଙ୍ଗ ବସେ ନାଇଁ ବସେ। ହେ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତୋର କେତେ କର ଭଞ୍ଜା? ମୋର ନିଜର ଭଞ୍ଜା। ସତ୍ କହ, ତୋର ନିଜର ଭଞ୍ଜା? ହଁ। ହଁ ଭଞ୍ଜା? ହଁ। ପୁରା ହଁ ଭଞ୍ଜା? ହଁ। ପୁରା ତୋର ପିଓର ଭଞ୍ଜା? ହଁ। ତୋର ଛାତିପିଟା ଭଞ୍ଜା? ଜଙ୍ଗପିଟା ଭଞ୍ଜା? ନାହିକଟା ଭଞ୍ଜା? ତେଲପିସା ଭଞ୍ଜା? ତୋର କଲା ଭଞ୍ଜା? ସତୀର ବାରିଆଡ଼େ ଘର, ସତୀକେ ପୁହୁଥିଲା ଚୁର। ସୁନ୍ଦରୀ ହେଲେ କାଁ କରସୁ ମୁହେଁ ନେଇ ତେଜ, ଆର୍ ବୁଢ଼ୀ ହେଲେ ବି ମୋର୍ ଘରଟା କରିଦେଇଛେ ଅଁଟେ ଡେଙ୍ଗର ସେଜ। ଖୋ, ଖୋ, ଖୋ। ଆର୍ ନାଇଁ ନ, ତୋର ସେଜ କଥା ଚୋର, ଚୋର ଚାଟବେ। ତୋର ମାର ଥୁତନାକେ ଚାଟବେ। ନାଇଁ କାଁ ଗୋ ମାମୁ? ନାଇଁ କାଁ ଗୋ ମାମୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଖେଟିଲା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କର ନାମେ କହୁ ନ ପାଇଲ ଯେ ଏ ବନେ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ମୋହର। ଏ ମୋର ମନ୍ଦିରୁ ଯାଇ ଚଣିଲ ମକର। ମୁଇଁ ଯେ କାଁ କଥା କହେବେ ରେ ବୋଲୁଛେ। ଏ ମକର, ସତ୍ ସତ୍ କହ, ଇଆଡୁ ସିଆଡୁ ନାଇଁ, ଲମା ଚଉଡ଼ା ଭି ନାଇଁ। ତୋର ଇଚ୍ଛା ଲାଗୁଛେ ହଁ କର, ତୋର ଇଚ୍ଛା ନାଇଁ ଲାଗୁଛେ ନାଇଁ କର, କାଁ ବୁଝି କହ। ଯେ ତୁମେ ଜାନିଛ କି ନାଇଁ, ମୁଇଁ ଗୁଟେ ବିବାହିତା ନାରୀ। ହଁ। ମୋର୍ ସ୍ୱାମୀ ଅଛନ୍, ମୋର୍ ଶଙ୍ଖା ସିନ୍ଦୁର ଅଛି। ଯେନ୍ ସ୍ୱାମୀ କହୁଛେ ଯେ ଦୁଃଖ ଯାଇକରି ଦାଦରା ପଡୁଛେ। କାଁ ହେଲା ଯେ? ବାସି ନି କି ତତଲା ନି, ଗରମ ନି କି ନରମ ନି, ଖଟ ନି କି ପିଢା ନାଇଁ, ହଲ ନି କି ନଙ୍ଗଲ ନି, ଅଛେ ବଲବୁ। ଛାଡ଼। ବାସି ଭାତା ମୂଷା ମରା ଦେ ଦେ ପଲେଇ ଯାଉ। ଏ ଦେଖ ମୋର୍ ମୁନୁଷ କେତେ। ଟିକେ ପେଟ୍ ଡେରି ଦେମୁ। ଆ ଦେଖ, ଆହାର ଅଛେ ବପୁନି, ପେଟ୍ ଦେଖ ତିନ୍ ଡଲା ଭାତ ହାବଡ଼େନି। ମୋର୍ ମୁନୁଷ ଧର୍ମେ ଦେଖ ତ ବୁଢ଼ୀ ଠାଟ, ମୋର୍ ଘରଟା ଘିନି ଦଉଛେ ପାଟ, ସକାଲ ପାଇଲେ ଭାଟିକେ ପିଇ ଆସି ମଦ, ଆଇଲେ ଭାଙ୍ଗି ଦେସି ଖଟ ଫେର୍ ବନାସି। ଚାର୍ ପାଞ୍ଚ ଲୋକ୍ ହେଲେ ଜହ ଟିକେ ହେଇଯାସି। ଏକଲା ଗଲେ ଫାଇଲେ କି ଦି ଫାଇଲ ପିଇକରି ଆସି। କମ୍ ପିସି, ଜହ ପିଏନି। ମକର ହୋ, ହେ ନିଜର ପତି, ଛୁଟା ହଉ କି କମ୍ପା ହଉ, କଣା ହଉ କି କୁଜା ହଉ, ନିଜର ଲାଗି ଭଗବାନ, ନିଜର ଲାଗି ଦେବତା, ଜାନିଛ କି ନାଇଁ? ତୁଇ ରଖିଥା, କୁଣାଟା, କୁଜାଟା, ଛୁଟାଟା, କାଁ ବଏଲୁ? ବଜାରକେ ନେ, ବଦଲେଇ ଦେ, ଅଲଗାଟା ଧରିଆ। ମକର ହୋ। ଆରେ ପତିକେ ମୋର ନାଇଁ ପଡୁ ବିପତ୍ତି ରେ ଯା ଯା ଦୂତୀ। ପତିକେ ମୋର, ଧନକେ ମୋର, ରାଜାକେ ମୋର ନାଇଁ ପଡୁ ବିପତ୍ତି। ଆରେ ପତିକେ ମୋର ନାଇଁ ପଡୁ ବିପତ୍ତି ରେ ଯା ଯା ଦୂତୀ। କାଁ ହଉଛ ବୋଲିଛେ? ହେତି ଲାଗି ତ ନାଇଁ ହେଲା, କଥାବାର୍ତ୍ତା ମାନେ କହୁଛନ୍ ଭାଇ ଖାଇ ବିଟ ପିଅ ଲକ୍ଷଣୀ ନଷ୍ଟ ଚରିତ୍ରା। ଦେଖ ତ, ଯେନ୍ଟା ପାସ୍ କରିଛେ, ଫେଲ୍ କରିବି ନାଇଁ ଗୋ। ମାମୁଁ ଗୋ, ପତିକେ ମୋର ନାଇଁ ପଡୁ ବିପତ୍ତି ରେ ଯା ଯା ଦୂତୀ। ପତିକେ ମୋର ନାଇଁ ପଡୁ ବିପତ୍ତି ରେ ଯା ଯା ଦୂତୀ। ପତିକେ ମୋର, ଧନକେ ମୋର, ରାଜାକେ ମୋର ନାଇଁ ପଡୁ ବିପତ୍ତି। ପତିକେ ମୋର, ଧନକେ ମୋର, ରାଜାକେ ମୋର ନାଇଁ ପଡୁ ବିପତ୍ତି। ମକର ହୋ, ନିଜର ପତି ଥାଇକରି ଅନ୍ୟ ପ୍ରୀତି କଲେ କାଁ ହେସି ଜାନିଛ? ପଇସା କମେଇ ହେସି। କାଁ ହେସି? ପଇସା କମେଇ ହେସି। କେନ୍ତା କରି ହେସି? ଗ୍ରୁପ ବାଲା ଆସଲେ। ହଁ। ହେନ୍ତା ନାଇଁ ଲୋ ମକର। ଆର୍ ପତି ଛାଡ଼ି କଲେ ପ୍ରୀତି, ପତିକେ ପଡ଼େ ବିପତ୍ତି ଲୋ, ପତିକେ ପଡ଼େ ବିପତ୍ତି। ପତି ଛାଡ଼ି କଲେ ପ୍ରୀତି, ପତିକେ ପଡ଼େ ବିପତ୍ତି ଲୋ, ପତିକେ ପଡ଼େ ବିପତ୍ତି। କକା। ହେଲେ କାଁ ହେଇଥିଲା ଦିନେ ଜାନିଛ? କାଁ ହେଇଥିଲା? ମକ୍ର ହୋ। ଆରେ ଶୁଣ ଲୋ ସଜନୀ ମୋ ପ୍ରାଣ ମିତଣୀ, କୃଷ୍ଣ ମୋ ଜୀବର ଜୀବନ। ହେଲେ କାଁ କରିଥିଲେ ଜାନିଛ? ଚାରି ଦିନ କଣ୍ଟ ଦେଇ ଚାଲିଗଲେ ଦୁତିକା ଲୋ। ଛିନା ହେଲା ବୃନ୍ଦାବନ। ମାମୁଁ ଗୋ। ଏ ବା, ହେଥିର୍ ଲାଗି କହେସନ୍। କାଁ ବୋଲସନ୍? ଭାତର୍ ମଜା ପଖାଲେ। ହଁ, ହଁ। ଭାତର୍ ମଜା ପଖାଲେ। ହଁ, ହଁ। ଆର୍ ଡଁଡ଼ର୍ ମଜା ସକାଲେ ବଏଲା। ସତେ କାଏ? ଛାଡ଼ ଦଉ। ମାମୁଁ ଗୋ, ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ମୋ ଜୀବ ଜୀବନ। ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ମୋ ଜୀବ ଜୀବନ। ଚାରି ଦିନ କଣ୍ଟ ଦେଇ ଚାଲିଗଲେ, ଚାରି ଦିନ କଣ୍ଟ ଦେଇ ଚାଲିଗଲେ ଦୁତିକା ଲୋ। ଛିନା ହେଲା ବୃନ୍ଦାବନ। ଦୁତିକା ଲୋ। ଛିନା ହେଲା ଗୋପପୁର। ମକ୍ର ହୋ। ହେ, ଯାହା ହବାର କଥା ହେଲାନ। ଆର୍ ତମେ ହେନ୍ତା କଥାବାର୍ତ୍ତା ନାଇଁ କହନ। ଆର୍ ଆମର୍ ନନୀ ଘରେ ଆସୁଥିବେ। ଏଛେନ୍ ତମକୁ ଦେଖିଲେ ମତେ କେତେ କଥା କହିବେ ଜାନିଛ। ଆର୍ ଚାଲ, ତମେ ଲୁକି ଦେଇଥିବ କେନେ, ଆମର୍ ନନୀ ଘରେ ଆସୁଥିବେ। ନା ଗୋ, ମୁଇଁ ବି ଲୁକି ଦେମି କାଁ? ତମେ କାହାରେ ଲୁକତ? ତମର ହାଡ଼ି ଢାପି ଦେଇଥିବ ମତେ। ନାଇଁ ଗୋ ମାମୁଁ। ଚାଲ ଲୋ, ମକର ଲୁକି ଦେଇଥିବ, ଚାଲ। ହଁ, ହଁ। ପଛେ ଯିମା, ଏଁ? ହଁ। ଭାଇକେ ଗାଡ଼ି ଭଡ଼ା ମୁଇଁ ଦେମି ରେ। ହଇ, ଚାଲ, ଚାଲ। ନା ଗୋ, ଗାଡ଼ି ଭଡ଼ା ମୁଇଁ ଦେମି, ଛେନାପୋଡ଼ ବି ଖାଇବୁ ଦେମି। ସତେ କା? ଭାଇକେ କେନ୍ତା ଧୋତ୍ ଫର ଫର ଦିଶି। ସତେ। ଚାଲ ଲୋ, ଚାଲ ଯିମା, ଚାଲ।